ຂໍໂທດທີ່ເຂົ້າໄປເປັນມະລິງກິງກອງ ສາລະນ້ອງກອງແກງ ມະນອງມະແນງມັບ ປະລອງປອງແປງ ງອງແງງງອງແງງໃນຊີວິດເທີ. ຂໍໂທດທີ່ເຂົ້າໄປເປັນມະລິງກິງກອງ ສາລະນ້ອງກອງແກງ ມະນອງມະແນງມັບ ປະລອງປອງແປງ ງອງແງງງອງແງງໃນຊີວິດເທີ. ສະບາຍດີ ມາເຈີກັນເນາະ ກັບເວີຊັນໃໝ່ເນາະ ໃນການອັບເດດເວັບໄຊຄາສິໂນອອນລາຍ ຫຼືວ່າເກມອອນລາຍທີ່ດີທີ່ສຸດໃນ ສປປ ລາວ ນັ້ນເອງເນາະ. ໂອ້ ເວົ້າໄປກໍຄືຂີ້ຕົວະເນາະ. ຖ້າບໍ່ຢາກຖືກຂີ້ຕົວະເນາະ ລອງເຂົ້າມາເບິ່ງດ້ວຍຕົວເອງກໍແລ້ວກັນເນາະ ໃນການອັບເດດເວັບໃໝ່ກາຍເປັນ VRC ລາວເນາະ ຫຼືວ່າເວັບໄຊໃຫຍ່ຈະເປັນ VRC Bet ນັ້ນເອງເນາະ. ເຂົ້າໄປງ່າຍໆກັນເລີຍ ພຽງແຕ່ພິມ www.vrcbet.com ເນາະ. ສຳລັບຜູ້ໃດທີ່ວ່າຍັງບໍ່ມີລະຫັດເນາະ ຫຼືວ່າມີລະຫັດສະມາຊິກແລ້ວ ແມ່ນແຈ້ງອັບເດດລະຫັດນຳເພິ່ນໄດ້ເລີຍ. ແລະຜູ້ໃດທີ່ຍັງບໍ່ມີລະຫັດເນາະ ແມ່ນແອັດມາຫາເພິ່ນທີ່ @VRC ເນາະ. ເຂົ້າມາແລ້ວໄດ້ລະຫັດກໍເຂົ້າມາຄ້າຍໆຕາມປົກກະຕິນັ້ນເລີຍເນາະ. ເພິ່ນອັບເກຣດໃໝ່ຍ້ອນຫຍັງ? ຍ້ອນວ່າຮອງຮັບລູກຄ້າທີ່ເຂົ້າມາເພີ່ມຫຼາຍຂຶ້ນເລື້ອຍໆນັ້ນເອງເນາະ. ເພິ່ນກໍເລີຍອັບເກຣດໃໝ່ໃຫ້ພື້ນທີ່ຫຼາຍຂຶ້ນ ເຮັດໃຫ້ເວັບເຮົາບໍ່ຄ້າງຄືເກົ່າເນາະ. ຕົວເກົ່າອາດຈະເກັບຄົນໄດ້ໜ້ອຍລະ ຄົນເຂົ້າມາຫຼາຍ ມັນອາດຈະມີສ່ວນຄ້າງເນາະ. ຕອນນີ້ໃນໜ້າຈໍຂອງແອັດແມ່ນກຳລັງຈະເຮັດການປ່ຽນລະຫັດນັ້ນເອງເນາະ. ຜູ້ໃດທີ່ວ່າຢາກປ່ຽນລະຫັດ ແມ່ນຄລິກເຂົ້າດ້ານເທິງມຸມຊ້າຍເນາະ ປິ່ນໜ້າເຂົ້າໜ້າຈໍຄອມ ຈະມີຄຳວ່າບັນຊີ ແລ້ວເຂົ້າມາຈະເປັນຮູບຮ່າງໜ້າຕາແບບເນີ້ຍ. ຄລິກເຂົ້າຄຳວ່າລະຫັດເນາະ. ຄລິກເຂົ້າໄປເລີຍ. ເຂົ້າມາແລ້ວມັນຈະມີຮູບຮ່າງໜ້າຕາປະມານເນີ້ຍ. ມັນຈະມີໃຫ້ໃສ່ລະຫັດເກົ່າ ໃສ່ລະຫັດໃໝ່ ແລ້ວກະປ່ຽນລະຫັດໃໝ່ນັ້ນເອງເນາະ. ແລ້ວກະຢືນຢັນ. ພຽງແຕ່ເທົ່ານີ້ເຮົາກໍສາມາດປ່ຽນລະຫັດເປັນຂອງເຮົາເອງໄດ້ແລ້ວ ຄົນອື່ນບໍ່ສາມາດແຮັກໄດ້ນັ້ນເອງເນາະ. ຢ່າລືມວ່າໄດ້ຢູເຊີໃໝ່ ອັບເດດໃໝ່ ຢ່າລືມປ່ຽນລະຫັດທຸກຄັ້ງ ຫຼືວ່າສະໝັກໃໝ່ກໍປ່ຽນລະຫັດໃໝ່ທຸກຄັ້ງ. ຜູ້ໃດທີ່ເຂົ້າມາເບິ່ງຄລິບນີ້ແລ້ວ ຢ່າລືມກົດໄລກົດແຊ ແລະມາມ່ວນຊື່ນກັບພວກເຮົາເນາະ. ຂອບໃຈຫຼາຍໆ ແລະຂອບໃຈລູກຄ້າທຸກທ່ານທີ່ໄວ້ວາງໃຈໃຊ້ບໍລິການເຮົາມາຕະຫຼອດເລີຍເດີ້.